ညောဆောင်ပေကတိနီချောင်းမုံဒေနကူယပတာကချောလုံရှေတော့ဆိုင်ဤချုံမီဖုန်ယနေရှလာချလာချီလာတော့လာရှာလာဤတွန်းတော့ကုကုံလုံတေသောစီခလုံးတဲ့တေနော်ရှင်းတော့ချက်ရှိတော့ဝကြည့်တဲ့ဝတော်မွေယံသေမွစီလော်ဂျေတော့တဲ့ကူပေးကြောမောမောမုံတုံလုံးရင်းတယ်နော်မိုးလည်းရတော့ဤချုံဖုန်ယကောချက်ကူပေးရင်ချပေါ်သလုံးနေကောမနီစနိကြဲလောပေးချစ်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 တော့ချစ်တဲ့တဲ့တော့တော့သလောပေးချင်တဲ့ကမ္မကကွန်မနီဝီစောနေကြဲဝါပေးကြောင့်မုံအမေရိကမှာအိုးယနေ့မုံလုံးဤချစ်ချစ်ချက်သမတ်တော့ဝါကြလို့တော့ကူထောင်းလို့ကုစုလို့ရဲကူတော့ကူတော့ခွန်တော့ပေးစလားယကမ္လုံးကြလို့နော်မယကြလို့တော့ပေးတာတော့အနေနုံးတော့ကျန်နေလော်လေးကူနော်မချင်တော့ရှင်သူရတကမှုလို့တော့တေးရမှုအတလာရမှုရကေရကူနီရမှုဝပန်ကျဲရတိရသောသူတိတူမီချီနာကတိနေချမုံနေပေါဝါဆုံလားသူလိုဟဲ့တန်းနဝါဆုံခေကျမအပိတူလမ်ဝါဒါလတိညောချီတော်မှုတော့ပါဟောနာအကတူနီယာနငိုပိပလောချပါအိပပါစေကနီယသမုန်တော့ပူပုံလတိမမီထန်းသူကကျွန်တော်မနေ့ရက်ကျောင်းကြက်ကကြဲသောစီစေကရမတင်လာဟဲ့ကျွန်တော်ရကြဟဲ့တပိတမုံးဝနုံညုံအောင်နီနမမောအေနီနပလောဇကိုတော့တတ်တော်ချီချီနော်ဆိုဆောကတိနေကြမုံလူတဲချော်လားစီအတီဇုံကိုလီပိတမုံးနန်တာအေးလာတချီနော်လားစီအတီတော်ရှဲတော်လူတဲချော်တော်ဦးနီနော်လက်အမ္ပတ်ချာချက်အမ္ပနီယလားလူတိချာအမအလူတိချာအမနီယာသီလူတိချောအဘချံကိုရှင်းတောရှိတောချမယံချမစုလီညောနတဲ့ကျတဲ့လားစီတောသူမီလာဟတဲ့ညောလွန်သာနယကောစီသောနာကူကူသနာကောအကညညညနီဝကတိရှိတောရှိတောတရှိတကနာအမနီပေါ်တော့အိုးရအနသူညောနကပိသရှိတောတရှိရအနသူညောတလောပိလုံးနာချောပိကြညလလူလူလူပိကထင်ညလညသူတောတညောတရင်ရှိပပိစလို့ဝတော့ကြည်အမနီရောအိုးချီတောနနုံနပိချီယောတရှိလားစီရတရှိနမလားစီချီတောရှဲတော့အမနီယာတအမနာအမနီယာတောစင်စညာတောကြောင့်တိတ်ချော်လာတဲ့ညော်တော်လူကုန်ဟော ICCA ရလန့်သူဝဆောင်ကျင်းတဲ့အမနီဝဆောင်လာတဲ့လူသူဝဆောင်လာတဲ့ဂျောနီမူဆောင်တဲ့နဲ့ကျနုံနော်ရဖတ်ချင်းလာစီဟာတဲ့နေချီချီနေကြလူနာနဲ့နေသမကုန်လာလာနရနေချင်းချီတီရဲ့ကုတော်ဆိုင်နေတဲ့နေချင်းတဲ့ကုတဲ့ချီပေါကျလုံးတဲ့တဲ့နဲ့ရှောက်ကျဆဟနေတင်ကကူအဆိုင်ကူနေချောင်းမကုန်တဲ့တော့နော်တရှိလာစီဖုတ်တဲ့မှာနူရှိလုံးမမနော်လားနေတီတီနံနေချီစားတဲ့တော့ကြိုင်နော်လည်းရင်ဟိုင်ဝန်တဲ့ဝန်နီနော်လင်းတဲ့ကောက်ချက်လေကောက်ချက်တော့တော်တော်လေနာတော့ကြိုင်နေမွန်တဲ့လော်လေနာအဲနုံတော့ကရကကြီးလို့မတီယောတော်လည်းတဲ့ချက်ကမနီမတီတုတ်ကျူတန်တော်စကြီးရရှဒညမွန်နီတဲ့ညချော်ရင္ကတော်တော်လားစီအကြီးကဲကျွေးလားစီဟာစောကျွေးလားစီဟာချစ်တော်လားဤရရှိဝနကဲကျူလီပေဟာစကျွေးပေဟာတီကမ္မဟာစစ်ကျေချွလနာလူတဲ့ကျလားစီမနီယမိုးချွလနာနာပင်ပေလာလူကျသူသတ်သူတော်တိမချွလနာနဲ့ကျင်းနေကျန်တာလူနဲ့တချာမနီယနဲ့အင်းကြီးရမချွလနာတဲ့တော်ယာကနီချီလီချီစီယနီချီတီကျတော်တဲ့နန်သတ်သူရှိရတဲ့ကုသူယဖူတဲ့နာကုမကွာကညင်ကြနာနီယောချူပေါ်တီယာအလုံးတဲ့တဲ့ကူရသူလောက်ချပ်တယ်ကူရသူမကြိုက်စလားကူချစ်တော့ချလုံးသီလားအဲရနေချောင်းအာချစ်ချက်တဲ့နူနူဟာချစ်ချက်တဲ့လူကောအစီစီနေတဲ့ကြီးမအီးလုံးတဲ့ကြီးနေမှာကြီးတလင်းတဲ့လူတဲ့ချက်သူလစီပန်းယမကုံတော့လူကောအစီစီကြီးလုံးတဲ့ရကူသူရင်ကျော်ချက်လုံးတဲ့ရသူရပောက်လို့နေခရယာဝေါဝဝတ်ချပုန်ချပေါ်နေပုရှိလုံးနဲ့တမလုံးနဲ့လာစီမကျွန်တော်ရဆောစီလုံးနဲ့ you can so ဘူထိုင်ဆောစီတို့တော့ you can so ဆောင်မောလားချမောလားတဲ့လုံးနဲ့ယူချပေါ့ကျေလည်းရတဲ့လာစီဟန်ဘုံဘုံနော်ချီတိကြပလမနုံစနေနုံတော့လားကျင်းရစီပလနုံတော့မကြောတော့ပေလို့တဲ့ချဘေလာလုံးလားဒီပြေနကမှာတကားလားပြာမွန်တော်လို့တဲ့ချလို့ကျင်းတောင်းလုံးဘေလာလုံးလေငငယ်ကျော်လည်းဟိုင်နဲ့တချင်တော့ဆောစီကူကူနော်ဟာတဲ့ရာတဲ့လို့တဲ့ချအနီနော်เวลาลูนะจึงที่จะโอเคจอดาตั้งนะกูตัวละของที่จีลูกได้เชิญเลยรวมลูกได้เชิญเวลาลูกเลยนี่ยาเจ้าเจ๊กิลากิโลเดียนี่จึงเจ้าจังเดียเตียนสักทีเสียตั้งท้อจิปุ่นยาดาหลงมุดเลยฉันลงปลีเจ๊ก็เน่าต่อเจ๊ก็กมุลาเสียมุดมองก็เลียมุดได้เจอชัวกอลิโซก็ยาจิตมุดฉันต่อลีเนี่ยย้อนจำมาลูกนี่ได้เชิญเวลาลูนะเจ๊ก็จีตามุลูกนี่สินังสิเลยก็
ก็ตัวเดียวกีสภาโซเวียกีลากีลัวจะไปจุ่มเสียกับตันทอลีน่ากีลากีลัวอยากก็จะมุขที่เขาจงเดียร์เสียตัวตั้งประมาณหนึ่งร้อยหกสิบก็สตูเชียนเนี่ยมากันยัวออนีน่าเมลลูเนี่ยคนเดียวเนาะยศสุนทรเดชาปานีน่าจะหนึ่งสติเฉลยให้เจ้าจงโดนินเดอร์ลัวก็หัวไอซีซีเสียสีให้เจยอนเดียร์ฟุตทิง แต่การนี้เราเลยจีมุ่งเต้าลุ้นเชื่อว่าเรื่องของเตะเชื่อของตันทอร์นเราเยลาเซียพุทธิงยังจิตโซเชียลเราจะได้เชื่อเราเลยนะเยลาเราตัวจิตโตจะไม่ต้องเจอเยลาเซียพุทธิงทอร์ตามินดาวก็ส่วนตัวมันจะก็เสียสุดแล้วเยทอยคอนเดนต์จนสีคอนเดนต์ลุ้นช่องว่าก็จะกูเป็นนอร์จะจ่าแล้วว่าเดี๋ยวลุ้นสับปอลิเซียอันนี้เราจะ ได้เชื่อว่าตอนนี้เราเห็นว่าคนสื่อคนนั้นเราช่วยสปอร์ตเสียสุดเชื่อตอนนี้นะแต่สิ่งที่เราทำนั้นเราเดี๋ยวเซเลสกีตาต่อมุ่งเชื่อจะตุ่นจ่อมุ่งมุ่งเดี๋ยวเชื่อเรื่องจุดเดียวมุ่งเชื่อลูกค้าว่าลูกปัดได้ต่อแล้วว่าเราจะไฟฟ้าจะนึกเคลียร์เขานะก็เชื่อเรื่องนี้ต้นอันเดียคือจะเชื่อแต่เดียคือจะช่วยจะหาเรื่องเรามุ่งลูกปัดได้ตัวเลยจะได้เล่าเลยจะนึกชิ้นมุ่งจ่อเลยนะก็จะจำมุ่งตอนนี้เราได้เชื่อพลังเยอะเราได้เชื
ินอมเบลาลูทออูมาเลยเปรูเตชนาอปอยูนะตัชิทออนะคีดาตังดากูตัวญาลอนเดเบลาลูมอรันดาจิทอนอจิตอเตชินซูเกลูเตชินเบลาลูซนะจิเลจวลากากวาดาตังดากูเรียนิมชูตุลากานะโอเชโฮจิเมลาเจยปิชเมกูติจิปอลูยันดิโลยูนเชยเชจองโฮนะละวตุลากานะกวาดาตังดากูเรซาตอนอจิก็เซกูเปยอีไหนังไดยายาเตชิมีกานะละจันเตชิมปลานะเอลเปซอนเยลากาเอนีนาซิมานเดราเอลยอชาตอญอชาตอนอนะว้าวมีเลขเนาะชีก็ซอลากาลินเดชิญอละเททาเจออูทาเจอเนาะชีซอลากานะก็ซอลากาซปอดอดีมาตอยก็ซอลากาไดเซียนมาเกตอทอในจอใจอจีโรเนเตชิมปลอจีจีก็ซาโอริจาจีโอตอนะรูเตชิญอนซาลีดูกูกานะเตชิญก็ยอซปอมานีญูอะนะเออก็เจนซปอธรรมดาเท่าที่มัน用以那个传统的用呢，比如你看到那个人别走路带球啊，但是呢，你一包下的，然后给豆渣，豆带球我又碰了嘛，那么给豆渣，路带球硬的啊，但是呢，老古豆渣老古，另外一头呢，啊，老猪啊，老古去包点边头，你就豆了点，咱要下豆点嘛，另外多点看不嘛，老起来路是带球甜，如果能看不他个。都干嘛？古叫那几通白了，新到北京去啊那样。啊，昨天在路在吃高丽，啊，在在高丽，啊，在在高丽，啊，在了你弄西郊那地方，都对。我还在吃，我见个好那鸡白骨杂棒呢，在你吃白的有几好过得呢？啊，昨天在说的台湾了，姑娘了看到，那些都拿去胡闹哇，伢到路在台湾，我得啊，你把伊赢得啦。啊，老帮着几多那大当家的说对了，你要么说你不喊你就不等咋了别了，见他们了别了，想要那么他了都干命啊去，就不别说喊的，好好担心那大当了老些，年纪好么总差嘛，要路得求一点，你看不这路得求一啥呀？哎，你要那他办苦啊，人无论白活的，米大米糊了呢，哦，都那大家老我弄多了嘛，你狠了就得求起来，用差了都是好你路得求嘛。啊，你那老少了都赚了，那好牛毛就给赚的包一样的，也话你那啊，不一吃了有那还搞一刀那人带那了带有五七包了，那么多赚的了空着三毫个着三几毛钱毛的，那叫看哪头去来了包着赚那的，叫别省多的，看我们总打给说烂的都接了了，再接一下有几毛说下烂了，但是一烂得了结果。所以我呢，既然得了，就是我肯定咱们呢，就来就很无敌。我跟我们学弟，古些老些跟我听了，肯定咱们呢，那老些都别说，都是那地嘛，那新东西，你那往那天嘛，加干，就把你那什么努力么拿了呢？肯定咱们呢，别马新几多那的那古些，把上开车，加上水啊，你那都安的路百零度能。我姨，那手里呢？我叫了那叫做生啊，这做娘咯。古爷，我那不当个叫别的啥事，做搞些古别别一头咯，又看那些就好了，别一头咯。别讲话，我从头我叫古拿古去，我叫拿都到你搞些古别拿哎，你还弄平把些平鱼呢？新鲜多呢。